ଏହି ପର୍ବତ କେବ ଉତରିଲା ନାକା। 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 ସେଠି ମାନେ ଖେଲୁଥିଲେ ଛକା। ସେଠି ଟୁକେଲ ମାନେ ଖେଲୁଥିଲେ ଛକା। ସେଠି ଟୁକେଲ ମାନେ ଖେଲୁଥିଲେ ଛକା। ସେଠି ଟୁକେଲ ମାନେ ଖେଲୁଥିଲେ ଛକା। ସିଙ୍ଗାପାଲି ପିଲାମାନେ ବଉଲା। ସିଙ୍ଗାପାଲି ପିଲାମାନେ ବଉଲା। ଦେଖି ଆକା ପାକା କିଆ ଦଗା ଦିଆ ରେ। ଡାଲି ବିରି ଡାଲି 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 ଡାଲି। ଡାଲି ଡାଲି ବିରି ଡାଲି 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 ଡାଲି। ଡାଲି ବିରି ଡାଲି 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 ଡାଲି। ଡାଲି ବିରି ଡାଲି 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 ଡାଲି। ଲାଳମପାଲି ଟୁକେଲ ମାନେ ଖେଲୁଥିଲେ ବାଲି। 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 ସିଙ୍ଗାପାଲି ଟୁକେଲ ମାନେ ବଉଲା। ସିଙ୍ଗାପାଲି ଟୁକେଲ ମାନେ ବଉଲା। ଘରଟା ଲାଗି ଗାଲି କିଆ ଦଗା ଦିଆ ରେ। କିଷାନ ଘରର ଫୁକଲା ଲାଇ ସରସରିଆ ଖଇ। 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 ଲିଙ୍ଗାପାଲିର ମାଝି ମାନେ ସଫା ଭାଙ୍ଗ ଖାଇ। ଲିଙ୍ଗାପାଲିର ମାଝି ମାନେ ସଫା ଭାଙ୍ଗ ଖାଇ। ଇତାକେ ଦେଖଲେ ସେତାକେ ଦେଖଲେ ଭାଙ୍ଗ ମାଗୁଥାଇ। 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 କହିଦେଲି ବୋଲି କରି ମୁନୁକା। କହିଦେଲି ବୋଲି କରି ମୁନୁକା। ରିସା ନାଇଁ ହେବ କିଆ ଦଗା ଦିଆ ରେ। ଗେନା ସାହୁ। ହଁ। ବଟିଆ ତ ଖେଲେଇ ସାରିଦେଲ। ହଁ। ହଁ। ପହ୍ଲା ଟିକେ ବି ରୁଇଦେମା ଟିକେ। ଆମ ସମ୍ବଲପୁର ଆମରି ଦେଶ, ଆମ ସମ୍ବଲପୁର ଆମରି ଦେଶ, ଆମ ସମ୍ବଲପୁର ଆମରି ଦେଶ, ଆମ ସମ୍ବଲପୁର ଆମରି ଦେଶ। ଆମେ କରୁ ପରା ଡାଲୁଆ ଚାଷ, ଆମେ କରୁ ପରା ଡାଲୁଆ ଚାଷ, ଆମେ କରୁ ପରା ଡାଲୁଆ ଚାଷ, ଆମେ କରୁ ପରା। ପହଲା ରୁଇ ଯିମା ନଦୀ ଗାଁ, ପହଲା ରୁଇ ଯିମା ନଦୀ ଗାଁ, ସମିଆ ଜାନି, ସମିଆ ଜାନି କାଇ କାଇ ରେ। ପହଲା ରୁଇ ମାସ, ପହଲା ରୁଇ ମାସ, ପହଲା ରୁଇ ମାସ, ପହଲା ରୁଇ ମାସ। ମହାଦେବ ପରା ଡାଲୁଆ ଚାଷ, ପହଲା ରୁଇ ମାସ। ଇଟା ମହାଦେବଙ୍କର ଡାଲୁଆ ଚାଷ, ପହଲା ରୁଇ ମାସ। ଏ ସାହୁ। ଓ। ଗୁଟେ କଥା ହଉଛେ, ଏଥର ଡାକି ଗଲେ ସଭେ ପୁରା ମୁହଁଟା ଲୁକଉଛନ୍, ଆଉ ଆସବାର୍ ନି ମନ୍ ନି କରବା କେହି। ଇ ତନସିଆ ଚାଉଲ୍ ଲାଗିବ ଇଟା। ହେନ୍ତା। ଏଖେନ୍ ତ 3-3 ମାସର ଦେଇଦେଲା ଯେ ଆଉ। ହଁ। ହେନ୍ତା। ହଁ। ଏଖେନ୍ ତ 3-3 ମାସର ପଡ଼ିଛେ କି ନି? ହଁ। ଆଗେ ଡାକି ଗଲେ କୁଦି ଆସୁଥିଲ। ଆଗେ ଡାକି ଦେଲେ କୁଦି ଆସୁଥିଲ। ଆଗେ ଡାକି ଦେଲେ କୁଦି ଆସୁଥିଲ। ଆଗେ ଡାକି ଦେଲେ କୁଦି ଆସୁଥିଲ। ଏବେ ଡାକି ଗଲେ କାଁଜେ ମୁହଁ ଫୁଲାସ, ପହଲା ରୁଇ ମାସ। ଇଟା ମହାଦେବଙ୍କର ଡାଲୁଆ ଚାଷ, ପହଲା ରୁଇ ମାସ। ହଁ, ଶୁନ ତ। ହଁ। ଲଟା ଘିଚା ଟିକେ କରିଦେମା କାଁ ବୋଲଛା, କରୋ କଚ ଟିକେ କରିଦେମା। ଓହୋ, ହେ ତରା ତରା ଲଟା ଟିକେ ହେଇଯାଇଛେ ତ? ହଁ। ଓହୋ। ନନି ରେ, ନନି ରେ, ଲଟା ଘିଚା କଚ କଚ। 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 ସିଂହାସନ ଗଲେ ବସିଲେ, ବସିଲେ ସିନା, ବସିଲେ ସିନା କାଟା। ନନି ରେ, ନନି ରେ, ଲଟା ଘିଚା କଚ ହଁ, ହେଇଗଲା କାଏ? ହଁ, ହଁ। ଚୁରିଆ ଲଟା। ଚୁରିଆ ଲଟା ଇରା କେ ନି ପାରି ହୁଏ, ଚିପା ଲଟା ନି। ସବୁ ଲଟା ପାଖେ, ଚୁରିଆ ଲଟା ପାଖେ, ପାଇ ଧରବ ପାଖେ ପାଖେ। ସବୁ ଲଟା ପାଖେ, ଚୁରିଆ ଲଟା ପାଖେ, ପାଇ ଧରବ ପାଖେ ପାଖେ। ସବୁ ଲଟା ପାଖେ, ଚୁରିଆ ଲଟା ପାଖେ, ପାଇ ଧରବ ପାଖେ ପାଖେ। ଲଟା ପାଖେ, ଚୁରିଆ ଲଟା ପାଖେ, ପାଇ ଧରବ ପାଖେ ପାଖେ। ଟିକେ ଢିଲା କିରି ଧରିଥିବ ବେଲେ। ଟିକେ ଢିଲା କରି ଧରିଥିବ ବେଲେ। ଏ ନନି ଘିଚି ନେବ ଚୋର ଚୋର ରେ, ନନି ଲଟା ଘିଚା କଚ କଚ। ନନି ଘିଚି ନେବ ଚୋର ଚୋର ରେ, ନନି ଲଟା ଘିଚା କଚ କଚ। ଛତା ଧରିଥିସି, ଆରି ବସିଥିସି, ସାୟନ ବୁଢ଼ୀ ଖରି ପଟ। ଛତା ଧରିଥିସି, ଆରି ବସିଥିସି, ସାୟନ ବୁଢ଼ୀ ଖରି ପଟ। ବେଲ୍ ନି ଜାନେ କି ବାଦଲ ନାଇଁ ଜାନେ। ବେଲ୍ ନାଇଁ ଜାନେ କି ବାଦଲ ନାଇଁ ଜାନେ। ସବୁବେଲେ ଦେଖ, ଦେଖ। ସବୁବେଲେ ଦେଖ, ଦେଖ। ବୁଢ଼ୀ ଉଠିସି ଫଟ ଫାଟ ରେ, ଲଟା ଘିଚା କଚ କଚ। ବୁଢ଼ୀ ଉଠିସି ଫଟ ଫାଟ ରେ, ନନି ଲଟା ଘିଚା କଚ କଚ। ଏଥର ଚେହେରାଟା ଟିକେ ଉତରି ଯାଇଛେ, ଟିକେ କହିଦେ। ହଁ ତ, ହଁ। ଗଲା ସାଲେ ଦେଖିଥିଲି ପୁରା କେନ୍ତା ଚିକନ ଚାକନ ଥିଲା, ହେଁ? ଏକ ବାଉଁଶ କାଟି ଗଲି, ଦୁଇ ବାଉଁଶ ପୁଲା। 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 ଗଲା ସାଲେ ଦେଖିଥିଲି ଚିକନ ଚାକନ ଥିଲା। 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 ଇ ସାଲେ ଦେଖିଦେଲି ନନୀକେ। ସାଲେ ଦେଖିଦେଲି ନନୀକେ। କେତେ ଗୁଲଗୁଲା, କେତେ ଗୁଲଗୁଲା, ଡାଲଖାଇରେ। 60 ଦିନରେ ପୂର୍ଣ୍ଣ ଆସି ହେଲା, ନିତିରି ପାଚିଲା ଧାନ, ଧାନ ଦାଇବାକୁ ଭୀମକୁ ପେଶିଲେ ଯେ କମଲା ଦେବୀର। ଧାନ ଦାଇଲି କେରା କେରା, ପକେଇଦେଲି ନରା। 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 ନରା ତଲେ ଥିଲା କି ବୋ ମଡ଼ିଆ କକରା। ନରା ତଲେ ଥିଲା କି ବୋ ମଡ଼ିଆ କକରା। ମଡ଼ିଆ କକରା କାଁ ବୋଲୁଛେ ଯିମା ଗଅଁତିଆ ପରା। ମଡ଼ିଆ କକରା କାଁ ବୋଲୁଛେ ଯିମା ଗଅଁତିଆ ପରା। ଗଅଁତିଆ ଘରେ ବୁନି ଅଛ ରାୟଗଡ଼ିଆ ଚନା। ଗଅଁତିଆ ଘରେ ବୁନି ଅଛ ରାୟଗଡ଼ିଆ ଚନା। ରାୟଗଡ଼ିଆ ଚନା କି ବୋ କୁଟୁର କାଟୁର କରେ। ରାୟଗଡ଼ିଆ ଚନା କି ବୋ କୁଟୁର କାଟୁର କରେ। ରସରେ ରସନା କି ବୋ ଶାଗୁଆ ଚଟଣା। ରସରେ ରସନା କି ବୋ ଶାଗୁଆ ଚଟଣା। ଚାଲ୍ ଗା ନନୀ ବୁଲି ଯିମା ବାଲୁଗାଁ ପାଟଣା। ଚାଲ୍ ଗା ନନୀ ବୁଲି ଯିମା ବାଲୁଗାଁ ପାଟଣା। ବାଲୁଗାଁ।